जय जगन्नाथ प्रभु थैंक्स ऑफ यूट्यूब चैनल तरफ सबु पिला वेलकम। मु आशा करुच्ची आपण मैंने भल थे और निज निजर प्रस्तुति ठीक हिसाब से चली रखिए। देखो केंद्र विद्यालय राउरकेला तरफ आपंकर भैकेंसी आसी जो थे कि टीचर भैकेंसी रे आपण मानकर क्यों थे केते भैकेंसी रही आपको कहूँ। आगे प्रथम जाणी रखु केंद्र विद्यालय कौन ना केंद्र विद्यालय हूँ आपण मानकर जो व्यक्ति माने डिफेन्स रे आर्मी हो एयरफोर्स हो बा आपणकर नेभी हो जो थे जॉब कर पिलामानक पढ़ाई केंद्र विद्यालय ही थाए एवं एटा सेंट्रल लेवल जॉब टी रोची एवं आपण मानकर एथिरे आपण माने जदी कौन सी डांस टीचर रोचंती मेल किंबा फीमेल किंबा योगा टीचर रोचंती किंबा आपण उड़िया टीचर रोचंती बा नर्स जदि कोर्स करके घरे अच्छा आपण मैंने एथरे फॉर्म टी पकई पारे एवं एथरे सैलरी केते रोची ना सैलरी कहबा गले आपनकर 37,000 प्लस सैलरी आपण मानकर रोची। डिटेल्स पर ए वीडियो माध्यम संपूर्ण तथ्य देबी। आपनकर एज रोची 65 वर्ष एवं क्वालिफिकेशन कहबा गले आपण मानकर एई सब रोची आपनकर जदि एजुकेशन रे जदि डिग्री करचंती बा आपनकर पीजी करिसेंती किंबा आपन ग्रेजुएशन करिसेंती बा डांस टीचर अछंती बा योगा टीचर अछंती बा उड़िया रे कोनोसी ऑनर्स नै कि आपन पीजी करिसेंती तबे आपन माने एथरे एलिजिबल होई पारुछंती एवं एथरे आपन को डिटेल्स पर जणबी आपन सिलेक्शन प्रोसेस ठारू आरंभ करके आपन सैलरी आपको डिटेल्स पर जनबी। जदि प्रथम थर पर आम थैंक्स जब यूट्यूब चैनल देखुं तेज सब्सक्राइब कर रखिए और पाखे ऑल बेल आइकन टी दबी रखिए कारण अपलोड करता समस्त जॉब रिलेटेड वीडियो गुड़ी आपने सर्वप्रथमे देखापी पाइबे। आसतु आगे प्रथमे देखीदेवा क्यों केते पोस्ट रोची एवं क्यों क्यों पोस्ट आपण मानकर आसी देखु यहाँ रोचे आपण मानकर डिटेल्स पर देखो यहाँ रोचे पीजीटी पिला मानकर रोची एवं आपन नर्स रोची आगे गुटु गुटु करके आपको देखी दूसरी तापर आपने देखिए क्यों केते पोस्ट रोचे एवं तापर केमिति अप्लाई करिए आपको डिटेल्स पर कहीदेवी। देखो नेम ऑफ द पोस्ट रोचे एवं सब्जेक्ट रोचे एवं आपको सैलरी केमती रोचे। जदि पीजीटी थांती बा बीडी पिला माने थांती तबे आपण माने पकई पारे जो थे कि इंग्लिश हिंदी मैथ फिजिक्स केमिस्ट्री एवं बायोलॉजी कंप्यूटर साइंस रे जदि आपण मानकर पीजीटी टीचर करने चाहते तेज आप 37,500 रोचे आप सैलरी पर मंथ एवं टीजीटी रे इंग्लिश हिंदी संस्कृत मैथ साइंस एवं आपणकर सैलरी रोचे 26,250 टंका एवं पार्ट टाइम टीचर जदि कौन क्लास वाइज जदि करने चाहते तेज आपंकर जॉब माने एथरे फॉर्म टी पकई पार्टी एवं कंप्यूटर रे जदि कौन नॉलेज अच्छी पीजीडीसीए कर ओ लेवल कर आपण मैंने फॉर्म टी पकई पारे जहाँकि सैलरी रोचे 21,250 टंकार 26,250 टंका रोचे पार रोल हिसाब से बेसिक पे रोचे एवं गवर्नमेंट जेहेतु सेंट्रल लेवल जॉब टी रोचे तेणु आपण सैलरी बहुत भल रही स्टार्टिंग आपंकर 21,000 स्टार्टिंग हो जाए तेणु आपंकर बढ़ी बढ़ी पाखापाखि 1,00,000 1,50,000 आपने माने सैलरी पाइबे। एवं जदि नर्स कर नार्सिंग घरे अच्छा तेज आपण मैंने कौन करेंगे ना ए फॉर्म टे पकई पारे जेहेतु आप पर डे हिसाब से 750 टंका लेखाएं पाइबे। कहवा गले आपण मैंने ये 30,000 पाखापाखि आपने सैलरी करेंगे कहीं ना नर्स दरकार ना से हूँ आपंकर केजी 1 2 पाखु आरंभ करके +2 +3 पर्यंत केंद्र विद्यालय पिलाने पाठ पढ़ी था तेणु आप नर्स टीचर आवश्यकता रही से भाई आप योगा जदि कर योगा आपंकर एजुकेशन अच्छी तेज आपने कौन करेंगे ना से आपने फॉर्म पकई पारे और 21,250 रोचे तार सैलरी रोचे एवं आपंकर गेम बा कोचर था स्पोर्ट रिलेटेड कोचर था तेज आपने फॉर्म टी पकई पारे और 21,250 टंका रोचे तार सैलरी पर मंथ रोचे एवं ओडिया टीचर जदि था ओडिया पीजी कर ऑनर्स थी तेज आप कौन करेंगे ना एथरे फॉर्म पकई पारे 21,250 टंका रोचे एवं काउंसिलर रोचे एवं आप स्पेशल एजुकेशन रोचे जदि स्पेशल एजुकेशन कौन किसी तेज आपने पकई पारे एवं डांस टीचर जदि डांस रे जदि आप मास्टरी कर तेज आपण मैंने
ପକାଇପାରିବେ। 21,250 ଟଙ୍କା ରହୁଛି ତାର ସାଲାରୀ। ଏହିସବୁ ରହୁଛି ତାର ପୋଷ୍ଟ ରହୁଛି। ତେବେ ଆସନ୍ତୁ ଆମେ ଦେଖିବା ୟାକୁ ଅର୍ଗାନାଇଜେସନ୍ କିଏ କରୁଛି ଏବଂ କେମିତି ପକାଇବେ ଏବଂ ଲାଷ୍ଟ ଡେଟ୍ କେମିତି ରହୁଛି। ଦେଖନ୍ତୁ ଅର୍ଗାନାଇଜେସନ୍ ଯିଏ କରୁଛି ସିଏ ହେଉଛି କେନ୍ଦ୍ର ବିଦ୍ୟାଳୟ ରାଉରକେଲା ହିଁ କରୁଛି। ସେ କେନ୍ଦ୍ର ବିଦ୍ୟାଳୟ ତାର ଅର୍ଗାନାଇଜେସନ୍ କରୁଛି ଏବଂ ଆପଣଙ୍କୁ ଇଣ୍ଟରଭ୍ୟୁ ମାର୍ଫତରେ ଆପଣଙ୍କ ଜବ୍ ଗୁଡ଼ିକ ପାଇପାରିବେ। ଯେହେତୁ ଆପଣଙ୍କର ବହୁତ ଜବ୍ ପାଇବାର ବହୁତ ସୁବିଧା ଅଛି, କାହିଁକିନା ଆପଣ ଯଦି ଡ୍ୟାନ୍ସ ଟିଚର ଅଛନ୍ତି, ଡ୍ୟାନ୍ସ ରିଲେଟେଡ୍ ହିଁ ଆପଣଙ୍କୁ କ୍ୱେଶ୍ଚନ୍ ପଚାରିବେ, ବା ଆପଣ ନାର୍ସିଂ କରିଛନ୍ତି ନାର୍ସିଂ ରିଲେଟେଡ୍ ଆପଣଙ୍କୁ କ୍ୱେଶ୍ଚନ୍ ପଚାରିବେ ଏବଂ ସ୍ପୋର୍ଟ ରିଲେଟେଡ୍ ହିଁ କ୍ୱେଶ୍ଚନ୍ ପଚାରିବେ। ସେମିତି ଏଠୁ ସେଠୁ କ୍ୱେଶ୍ଚନ୍ ପଚାରିବେନି, ସେଇ ରିଲେଟେଡ୍ ହିଁ କ୍ୱେଶ୍ଚନ୍ ଆପଣମାନଙ୍କୁ ପଚାରିବେ। ତେଣୁ ଜବ୍ ପାଇବା ଆପଣଙ୍କୁ ବହୁତ ସୁବିଧା ଅଛି ଏବଂ କେନ୍ଦ୍ର ବିଦ୍ୟାଳୟ ଜବ୍ଟି ପାଇବା ବହୁତ ଭାଗ୍ୟରେ ଥିଲେ ମିଳେ। ଏବଂ ହୁ କ୍ୟାନ୍ ଆପ୍ଲାଏ ଓଡ଼ିଶାର ସମସ୍ତ ପିଲା, ମେଲ୍ ଏବଂ ଫିମେଲ୍ କ୍ୟାଟାଗୋରିର ସମସ୍ତ ପିଲା ପକାଇ ପାରିବେ। ଏବଂ ପୋଷ୍ଟ ନେମ୍ ରହୁଛି ପାର୍ଟ ଟାଇମ୍ ଟିଚର ଏବଂ ନର୍ସ, ଯାହାକି ସବୁ କହିଲି ଆପଣମାନଙ୍କୁ, ଯାହା ସବୁ ଦେଖିଲି। ଏବଂ ନର୍ସ ରହୁଛି ଏବଂ ପାର୍ଟ ଟାଇମ୍ ଟିଚର ଏବଂ କଣ୍ଟ୍ରାକ୍ଚୁଆଲ୍ ଟିଚର ହିସାବରେ ରହୁଛି। କଣ୍ଟ୍ରାକ୍ଚୁଆଲ୍ ହିସାବଟା କହିବାକୁ ଗଲେ, କଣ୍ଟ୍ରାକ୍ଚୁଆଲ୍ କହିଲେ ଆପଣଙ୍କ ଯେଟା ରହୁଛି ପାର୍ଟ ଟାଇମ୍ ଟିଚର, ସେଇଟା ହେଉଛି କଣ୍ଟ୍ରାକ୍ଚୁଆଲ୍ ହିସାବରେ ଆପଣଙ୍କର ଯାଉଛି। ଏବଂ ସାଲାରୀ ମଧ୍ୟ କହିବାକୁ ଗଲେ ଆପଣଙ୍କର 21,250ରୁ 27,250 ରହୁଛି ପାର୍ ମନ୍ଥ ସାଲାରୀ, ମାନେ ବେସିକ୍ ପେ। ଏବଂ କ୍ୱାଲିଫିକେସନ୍ କହିବାକୁ ଗଲେ ବିଟେକ୍ ବା BMCA ବା ଗ୍ରାଜୁଏସନ୍ ଯଦି କରିଛନ୍ତି ଆପଣମାନେ ଇଲିଜିବଲ୍ ହେଉଛନ୍ତି ଫର୍ମଟି ପକାଇବା ପାଇଁ। କିନ୍ତୁ ଆପଣ ଯଦି ଡ୍ୟାନ୍ସରେ ଆପଣଙ୍କର ଶିକ୍ଷା ଯୋଗ୍ୟତା ଥାଏ ତେବେ ଆପଣମାନେ ମଧ୍ୟ ପକାଇ ପାରିବେ। ଏବଂ ଆପଣମାନଙ୍କର ଯଦି କୌଣସି କୋଚ୍, ସ୍ପୋର୍ଟ ରିଲେଟେଡ୍ କୋଚ୍ ମଧ୍ୟ ଆପଣମାନେ ଥାଆନ୍ତି ତେବେ ମଧ୍ୟ ଆପଣମାନେ ପକାଇ ପାରିବେ। ଏବଂ ଏଜ୍ ଲିମିଟ୍ କହିବାକୁ ଗଲେ ପାଖାପାଖି ଆପଣଙ୍କର ଏଜ୍ ରହୁଛି 65 ଭିତରେ। ଯଦି ଆପଣମାନେ ଏଜ୍ ଅଛି ତେବେ ମଧ୍ୟ ଆପଣମାନେ ଇଲିଜିବଲ୍ ହେଉଛନ୍ତି ଏ ଫର୍ମଟି ପକାଇବା ପାଇଁ। ଏମିତି ସୁଯୋଗ ଲାଇଫ୍ରେ କେବେ ବି ଆସିବନି। ତେଣୁ ଯଦି ଆପଣଙ୍କ ପାଖରେ ସେସବୁ ସାର୍ଟିଫିକେଟ୍ ଅଛି, ଡ୍ୟାନ୍ସରେ ହେଉ, ୟୋଗାରେ ହେଉ, ବା କମ୍ପ୍ୟୁଟର ଟିଚର ହେଉ, ବା ଆପଣଙ୍କ PGDCA ହେଉ, ବା TGT ହେଉ, PGT ହେଉ, ଏସବୁ ରିଲେଟେଡ୍ ଯଦି ଆପଣଙ୍କ ସାର୍ଟିଫିକେଟ୍ ଅଛି ଆପଣମାନେ ଇଲିଜିବଲ୍ ହେଉଛନ୍ତି ତେବେ ଫର୍ମଟି ମଧ୍ୟ ପକାଇ ପାରିବେ। ଫର୍ମଟି କେବେଠାରୁ ଷ୍ଟାର୍ଟିଂ ହେଉଛି ନା ଆପଣଙ୍କର 27/3/2026 ତାରିଖରୁ ଷ୍ଟାର୍ଟିଂ ହେଉଛି। 30/3/2026 ଭିତରେ ଆପଣମାନେ ଫର୍ମଟି ପକାଇ ପାରିବେ। ଏବଂ ସିଲେକ୍ସନ୍ ପ୍ରୋସେସ୍ ରହୁଛି ଅନଲାଇନ୍ ମାର୍ଫତରେ ଆପଣଙ୍କ ଫର୍ମଟି ପକାଇବେ ଆପ୍ଲିକେସନ୍, ଏବଂ ୱାର୍କ ଇଣ୍ଟରଭ୍ୟୁ ମାର୍ଫତରେ ଆପଣଙ୍କର ଜବ୍ଟି ପାଇପାରିବେ। କେବଳ ଇଣ୍ଟରଭ୍ୟୁ ହେବ, ଆପଣଙ୍କର ଏଥିରେ କୌଣସି ଏକ୍ଜାମ୍ ନାହିଁ, ଏକ୍ଜାମ୍ ଆପଣଙ୍କର ନାହିଁ, କେବଳ ଆପଣ ଇଣ୍ଟରଭ୍ୟୁ ମାର୍ଫତରେ ଜବ୍ଟି ପାଇପାରିବେ। ଏବଂ ଅଫିସିଆଲ ୱେବସାଇଟ୍ ରହୁଛି ଏଇଟା, ଏଇ ଅଫିସିଆଲ ୱେବସାଇଟ୍ରେ ମଧ୍ୟ ଆପଣମାନେ ଯାଇକି ଦେଖିପାରିବେ, ବା ୟାର ଡେସ୍କ୍ରିପ୍ସନ୍ରେ ଆମେ ଭିଡ଼ିଓ ଡେସ୍କ୍ରିପ୍ସନ୍ରେ ମଧ୍ୟ ୟାର ଲିଙ୍କ୍ଟି ରଖିଥିବୁ। ସେ ଲିଙ୍କ୍ରେ ଆପଣମାନେ କ୍ଲିକ୍ କରିକି ଆପଣମାନେ ଡାଇରେକ୍ଟ ଫର୍ମଟି ମଧ୍ୟ ପକାଇ ପାରିବେ। ଏବଂ ଯଦି କୌଣସି ଡାଉଟ୍ ଥାଏ ତେବେ ମୋତେ କମେଣ୍ଟ କରିବେ, ମୁଁ ଆପଣଙ୍କ କମେଣ୍ଟର ଉତ୍ତର ଦେବା ପାଇଁ ଚେଷ୍ଟା କରିବି। ତା ସହିତ ଆପଣଙ୍କ ଯେ ସିଲେକ୍ସନ୍ ପ୍ରୋସେସ୍ ଅନଲାଇନ୍ ଆପ୍ଲାଏ କରିବେ ଏବଂ ୱାର୍କ ଇଣ୍ଟରଭ୍ୟୁ ଯେ ପାଇବେ, ୱାର୍କ ଇଣ୍ଟରଭ୍ୟୁ କେବେ ରହିଛି ତା ଡିଟେଲ୍ସ ପାଇବା ପାଇଁ ଆମ ଥ୍ୟାଙ୍କସ୍ ଅଫ୍ ୟୁଟ୍ୟୁବ୍ ଚ୍ୟାନେଲ୍ ସହିତ ଯୋଡ଼ି ରୁହନ୍ତୁ। କାହିଁକିନା ତା'ର ୱାର୍କ ଇଣ୍ଟରଭ୍ୟୁ ଯେବେ ହେବ ଆମେ ସର୍ବପ୍ରଥମେ ଆପଣମାନଙ୍କୁ ଦେବା ପାଇଁ ଚେଷ୍ଟା କରିବୁ। ଏବଂ ୟାର PDF ଅଫିସିଆଲ PDF ମଧ୍ୟ ଆପଣଙ୍କୁ ଦେଇଦେବୁ। ଯଦି ଆମ ଥ୍ୟାଙ୍କସ୍ ଅଫ୍ ୟୁଟ୍ୟୁବ୍ ଚ୍ୟାନେଲ୍ ସହିତ ଯୋଡ଼ି ରୁହନ୍ତୁ ଏବଂ ଡେସ୍କ୍ରିପ୍ସନ୍ରେ ଥିବା ଟେଲିଗ୍ରାମ ଲିଙ୍କ୍ରେ ଯୋଡ଼ି ରୁହନ୍ତୁ, ଯାହାଫଳରେ ଆପଣଙ୍କ ସମସ୍ତ ଡାଉଟ୍ ଆମେ କ୍ଲିୟର କରିଦେବୁ। ଏବଂ ଯଦି କୌଣସି ତା ସତ୍ତ୍ୱେ ମଧ୍ୟ କିଛି ଡାଉଟ୍ ରୁହେ ତେବେ ମଧ୍ୟ ଆପଣମାନେ କ'ଣ କରିବେ ନା, ଏଇଟା ରହୁଛି ତା'ର ଫ୍ଲାକ୍ସ ନମ୍ବର ବା ଫୋନ୍ ନମ୍ବରଟି ରହୁଛି। ଏହି ନମ୍ବରରେ ଆପଣମାନେ କଥା ହେଇପାରିବେ। ଏହି ନମ୍ବରରେ ଆପଣମାନେ କଥା ହେଇପାରିବେ ବା ଆପଣଙ୍କ ସମସ୍ତ ଡାଉଟ୍ ମଧ୍ୟ କ୍ଲିୟର ସେମାନେ ମଧ୍ୟ କରିଦେବେ। ଏବଂ ଏଇଟା ରହୁଛି ତା'ର ମେଲ୍ ଆଇଡ଼ିଟି, ଏହି ମେଲ୍ ଆଇଡ଼ିରେ ମଧ୍ୟ ଆପଣମାନେ କରିପାରିବେ। ଯେହେତୁ ଜବ୍ଟି ଆପଣଙ୍କ ସେଣ୍ଟ୍ରାଲ ଲେବୁଲ୍ରେ ରହୁଛି ଏବଂ ସେଣ୍ଟ୍ରାଲ ଲେବୁଲ୍ରେ ରାଉରକେଲାରେ ରହୁଛି, ତେଣୁ ଆପଣମାନଙ୍କର ହାତ ଛଡ଼ା କରନ୍ତୁନି। କାହିଁକିନା ୱାର୍କ ଇଣ୍ଟରଭ୍ୟୁ ମାର୍ଫତରେ ଆପଣ ସେଣ୍ଟ୍ରାଲ ଜବ୍ଟି ପାଇପାରୁଛନ୍ତି, କୌଣସି ଏକ୍ଜାମ୍ ଦେବା ପାଇଁ ପଡ଼ୁନାହିଁ। ତେଣୁ ମୁଁ ଭାବୁଛି ଭିଡ଼ିଓଟି ବହୁତ ହେଲ୍ପ କରିଥିବ। ଯଦି ହେଲ୍ପ ଅଛି ତେବେ ଗୋଟେ ଲାଇକ୍ କରିବେ ଏବଂ ଫ୍ରେଣ୍ଡ ସର୍କଲ୍ରେ ସେୟାର କରିବା ପାଇଁ ଭୁଲିବେନି, କାରଣ ଆପଣମାନଙ୍କର ଗୋଟେ ସେୟାର ଆପଣଙ୍କ ସାଙ୍ଗକୁ ଜବ୍ ଦେଇପାରେ ଏବଂ ଶିକ୍ଷିତ ମଧ୍ୟ କରିଦେଇପାରେ। ଏହା ଥିଲା ଅପଡେଟ୍। ଥ୍ୟାଙ୍କ ୟୁ ୱାଚିଂ ଭିଡ଼ିଓ। ଜୟ ଜଗନ୍ନାଥ।